ສະຫວັດດີຄັບເພື່ອນໆ ສະຫວັດດີຍາມແລງພີ່ນ້ອງ ເກັບບັນຍາກາດພີ່ນ້ອງ ພາເພື່ອນມາເບິ່ງນ້ຳພີ່ນ້ອງ ນ້ຳ ເຂົາເຈົ້າປ່ອຍນ້ຳມາໃຫ້ພີ່ນ້ອງ ນ້ຳຫຼາຍໆ ພີ່ນ້ອງເອີຍ ຜັກກູດພີ່ນ້ອງ ຜັກກູດ ຜັກກູດພີ່ນ້ອງ ມີຫຼາຍໆຕົ້ນເນາະພີ່ນ້ອງ ໄປຜັດເນາະພີ່ນ້ອງ ໄປຜັດໃສ່ນ້ຳມັນຫອຍພີ່ນ້ອງ ຜັກກູດວ່າ ເກັບບັນຍາກາດຍາມແລງພີ່ນ້ອງ ນ້ຳກໍຫຼາຍໆ ພີ່ນ້ອງ ນ້ຳແມ ໂອ້ ພີ່ນ້ອງ ໂອ້ ແຕ່ວ່ານະ ມັນໄຫຼບໍ່ທັນພີ່ນ້ອງ ຄອງມັນໜ້ອຍເນາະພີ່ນ້ອງເນາະ ຕ້ອງຄອງໃຫຍ່ຈັກໜ້ອຍເນາະພີ່ນ້ອງເນາະ ມັນຊິໄຫຼທັນ ຄອງມັນໜ້ອຍພີ່ນ້ອງ ມັນລົດນ້ຳຕົ້ນໄມ້ພີ່ນ້ອງເອີຍ ນີ້ກະປະມານນີ້ພີ່ນ້ອງ ຕົ້ນຊົມພູກະຫ່ຽວພີ່ນ້ອງເອີຍ ແຕ່ຕົ້ນໜຶ່ງຟື້ນແລ້ວພີ່ນ້ອງ ຟື້ນແລ້ວ ຕົ້ນມະມ່ວງນີ້ຊິຕາຍບໍ່ຕາຍພີ່ນ້ອງເອີຍ ເບິ່ງແດ່ ຫ່ຽວ ຫ່ຽວພີ່ນ້ອງ ມັນຮ້ອນ ຮ້ອນຫຼາຍກະດໍເທື່ອ ມັນຮ້ອນ ຮ້ອນສຸດຍອດເລີຍພີ່ນ້ອງ ຂ່າກະຟື້ນແລ້ວພີ່ນ້ອງ ຂ່າກະໄດ້ ດອກຂ່າພີ່ນ້ອງ ຍາມແລງພີ່ນ້ອງ ບັນຍາກາດກະໄດ້ ເບິ່ງແດ່ ຄວາມຮ້ອນພີ່ນ້ອງ ເຜົາຈົນຮ້ອນ ແບບວ່າຈົນແຫ້ງຫ່ຽວເນາະພີ່ນ້ອງເນາະ ຕົ້ນໄມ້ກະໄດ້ວ່າ ອັນລະຄົນຍັງຢູ່ບໍ່ໄດ້ເນາະ ສ່ຳຍັງຕົ້ນໄມ້ພີ່ນ້ອງ ຕົ້ນມະລິກະບໍ່ໄດ້ນ້ຳຫຼາຍມື້ພີ່ນ້ອງ ຫ່ຽວ ຈັກຊິຟື້ນບໍ່ຟື້ນເນາະພີ່ນ້ອງ ນີ້ ງາຊ້າງ ລໍລຸ້ນພີ່ນ້ອງ ລໍລຸ້ນນຳກັນວ່າຊິຟື້ນບໍ່ ແຕ່ຕົ້ນຊົມພູຟື້ນແລ້ວໂຕຕົ້ນໜຶ່ງພີ່ນ້ອງ ບໍ່ໄດ້ມາຫຼວດຫຼາຍມື້ເນາະ ຕັ້ງແຕ່ກັບໄປບ້ານພີ່ນ້ອງເນາະ ຫ່ຽວໝົດພີ່ນ້ອງ ຈັກຊິຕາຍບໍ່ຕາຍພີ່ນ້ອງ ຕົ້ນຊົມພູໂຕ ລໍລຸ້ນນຳກັນພີ່ນ້ອງ ຢູ່ຈັກສອງສາມມື້ເນາະ ເພິ່ນຊິຟື້ນບໍ່ ມັນຊິແຕກເນາະ ແຕກຍອດບໍ່ພີ່ນ້ອງ ລອງເບິ່ງເນາະ ປະມານນີ້ເນາະ ບັນຍາກາດຍາມແລງພີ່ນ້ອງ ນ້ຳກະເນາະ ມັນໄຫຼບໍ່ທັນພີ່ນ້ອງ ມັນຄອງນ້ອຍ ມັນຄອງໃຫຍ່ມັນກໍບໍ່ວ່າພີ່ນ້ອງ ເຫັນບໍ່ ຄອງມັນນ້ອຍພີ່ນ້ອງ ນ້ຳໃສໆ ພີ່ນ້ອງ ນ້ຳໃສເດ້ພີ່ນ້ອງເອີຍ ບໍ່ຕ້ອງຫັ້ນເດີ ເຄືອມະເຂືອພວງກະອອກພີ່ນ້ອງເອີຍ ອອກງອກ ເຄືອພວງວ່າ ເຮັດໄປຂາຍຍາມແລງເນາະ ມາລົດນ້ຳຕົ້ນໄມ້ ລໍລຸ້ນວ່າຊິ ຕົ້ນໄມ້ຈະຟື້ນບໍ່ນະ ຕົ້ນຊົມພູກໍໄດ້ວ່າ ນີ້ນ້ຳໃສໆ ພີ່ນ້ອງ ເຮັດຄອງດີໆ ເນາະ ເຮັດຄອງໃຫຍ່ຈັກໜ້ອຍພີ່ນ້ອງເນາະ ກໍ່ອີກຂຶ້ນມາໃຫ້ມັນສູງຈັກໜ້ອຍເນາະ ໃຫ້ມັນແບບ ເຮັດດີໆ ນະພີ່ນ້ອງເນາະ ລອງໃຫຍ່ໆ ຈັກໜ້ອຍເນາະ ສູງໆ ຈັກໜ້ອຍ ໂອ້ ຊິຄັກ ກັກນ້ຳໄດ້ດີຂະໜາດນັ້ນເນາະ ກັກນ້ຳໄວ້ໃຊ້ກໍໄດ້ພີ່ນ້ອງເນາະ ບໍ່ໄດ້ຫຍັງເນາະ ກັກໃສ່ລົດນ້ຳຕົ້ນໄມ້ພີ່ນ້ອງ ປູກເນາະ ປູກຕົ້ນໄມ້ຫວານີ້ ປູກຜັກ ປູກສວນຄົວພີ່ນ້ອງ ປູກຕະໄຄ ຂ່າພີ່ນ້ອງ ແຕ່ເຮັດດີໆ ເນາະ ແຕ່ເຮັດດີກໍ ໂອ້ ນ້ຳບໍ່ຕ້ອງເປັນຫ່ວງພີ່ນ້ອງ ນ້ຳໄຫຼຜ່ານເນາະ ດຽວສັກມື້ໄດ້ຈະເຄຍໃຫ້ຮຽບຮ້ອຍພີ່ນ້ອງ ຈະເຄຍປັບປຸງ ຈະຊື້ຕະກ້າມາເນາະ ຈະລົງເອົາຕົ້ນຊົມພູໃສ່ຕະກ້າໃຫຍ່ໆ ພີ່ນ້ອງ ຈະລອງເບິ່ງ ແຕ່ຂ່າກໍໃສ່ຕະກ້າໃຫຍ່ໆ ພີ່ນ້ອງ ຈະປູກເປັນແຖວເປັນແຖວພີ່ນ້ອງ ຈະປູກສາລະພັດປູກພີ່ນ້ອງ ຜັກ ບໍ່ໄດ້ມາຕັດຫຍ້າພີ່ນ້ອງເນາະ ຫຍ້າກໍເລີ່ມງອກພີ່ນ້ອງ ຫຍ້າກໍໄດ້ ປຸ໋ຍພີ່ນ້ອງ ໃບໄມ້ຄືປຸ໋ຍພີ່ນ້ອງ ນີ້ແຫຼະ ດຽວຈະປະສົມໃສ່ດິນເນາະ ປະສົມໃສ່ກະຖາງຕະກ້າພີ່ນ້ອງ ປະມານນີ້ພີ່ນ້ອງ ຕົ້ນອ້ອຍກໍງາມພີ່ນ້ອງ ອ້ອຍກໍ ອ້ອຍດຳພີ່ນ້ອງ ຫວານເດ້ພີ່ນ້ອງ ອ້ອຍຫວານໆ ພີ່ນ້ອງ ດຽວກະຈະໄປພີ່ນ້ອງ ເບິ່ງນ້ຳກໍໄດ້ ນ້ຳ ໂອ້ ນ້ຳພີ່ນ້ອງ ກັ້ນ ເອົາຊາຍມາກັ້ນຍັງບໍ່ຢູ່ພີ່ນ້ອງ ນ້ຳໄຫຼແຮງ ມັນຍັງວ່າພີ່ນ້ອງ ໄອ້ຮ່ອງມັນນ້ອຍພີ່ນ້ອງ ທໍ່ແປັບມັນກະເລັກເນາະ ມັນເລີຍໄຫຼບໍ່ທັນ ນ້ຳໃສໆ ນະ ນີ້ເນາະ ເຮັດໄປການຍາມແລງໆ ເນາະ 6 ໂມງແລ້ວລະ ເບິ່ງຕົ້ນໄມ້ ກໍເລີຍມາເລີຍລົດນ້ຳຕົ້ນໄມ້ຈັກໜ້ອຍພີ່ນ້ອງເອີຍ ເພາະມັນຟື້ນພີ່ນ້ອງເອີຍ ວ່າຈະຊື້ ວ່າຈະສັ່ງໄອ້ຕະກ້າໃຫຍ່ໆ ພີ່ນ້ອງ ມາເຄັ່ງເນາະ ເຂົາຮຽກເຄັ່ງ ຈະເຮັດແບບໃໝ່ເນາະ ໄປປູກໃສ່ເຄັ່ງ ມັນໃຫຍ່ ຮາກມັນຈະໄດ້ແບບ ຮາກມັນຈະໄດ້ແບບກະຈາຍຈັກໜ້ອຍພີ່ນ້ອງເນາະ ມັນຢູ່ໃນກະຖາງປູກ ໄອ້ກະຖາງໄອ້ມັງກອນມັນເລີຍນ້ອຍພີ່ນ້ອງ ຮາກມັນເລີຍໄປໃສບໍ່ໄດ້ ປະມານນີ້ພີ່ນ້ອງ ແຕ່ຈະເຮັດແບບໃໝ່ເນາະ ຕົ້ນຊົມພູພີ່ນ້ອງ ຕອນແລກຫ່ຽວຄືກັນເດ້ນີ້ ພໍໄດ້ນ້ຳກໍຟື້ນພີ່ນ້ອງເອີຍ ປະມານນີ້ພີ່ນ້ອງ ບັນຍາກາດຍາມແລງພີ່ນ້ອງ ນ້ຳກໍໃສໆ ພີ່ນ້ອງ ນ້ຳກໍໄດ້ ໂອ້ຍ. ະລະກໍກະປູກ ແຕ່ກ່ອນໃບມະຂາມຂຽວໆເດ້ພີ່ນ້ອງເອີຍ ບໍ່ໄດ້ລົດນ້ຳຫຼາຍມື້ ຫ່ຽວໝົດເລີຍພີ່ນ້ອງເອີຍ ຈັກຊິຟື້ນບໍ່ຟື້ນ ຕາຍຊິບໍ່ຕາຍ ຍັງບໍ່ແນ່ ລອງເບິ່ງພີ່ນ້ອງ ປະມານນີ້ ນີ້ຜັກສ່ຽວພີ່ນ້ອງ ງາມໆ ຜັກສ່ຽວກໍໄດ້ ແມ່ນຕົກແກ່ງດີໆ ພີ່ນ້ອງເນາະ ເດັດໄປຂາຍໄດ້ພີ່ນ້ອງ ກ່ອງລະ 20 ບາດພີ່ນ້ອງ ນີ້ ຕັດແກ່ງດີໆ ບໍ່ໃຫ້ມັນສູງເນາະ ຕັດມາແລ້ວມາເດັດໄປຂາຍພີ່ນ້ອງ ໄດ້ເດ້ ໄດ້ລະ 100 100 ໜຶ່ງພຸ້ນເດ້ພີ່ນ້ອງ ຊິມາເດັດອີ່ຫຼີ ກ່ອງລະ 20 ບາດພີ່ນ້ອງ ປະມານນີ້ ໂອເຄພີ່ນ້ອງ ສະຫວັດດີຜູ້ຊົມເນາະ ສະຫວັດດີຍາມແລງຄັບຜົມ ພາເພື່ອນໆມາອັບເດດຕົ້ນໝາກມ່ວງພີ່ນ້ອງ ຈັກຊິຟື້ນບໍ່ຟື້ນພີ່ນ້ອງ ລອງເບິ່ງ ລອງເບິ່ງສັກພັກໜຶ່ງພີ່ນ້ອງ ລາມັນຊິຫັ້ນບໍ່ ຢ່າວ່າໂດນແດດພີ່ນ້ອງເອີຍ ແດດມັນຮ້ອນເນາະ ບາງຄົນຍັງຢູ່ບໍ່ໄດ້ເນາະ ຄືວ່າແຫຼະ ຕົ້ນໄມ້ກໍຄືບໍ່ໄດ້ນ້ຳ ກໍຄືຫ່ຽວເຊົາພີ່ນ້ອງເອີຍ ໂອເຄພີ່ນ້ອງ ສະຫວັດດີທຸກຄົນຄັບຜົມ ສະຫວັດດີຍາມແລງຄັບຜົມ ບັນຍາກາດນ້ຳກໍປະມານນີ້ເນາະ ນ້ຳໃສໆ ພີ່ນ້ອງ ນ້ຳກໍໄດ້ ສຸດຍອດພີ່ນ້ອງເອີຍ. ນ້ຳໄຫຼພີ່ນ້ອງ ນ້ຳໄຫຼ ເບິ່ງແດ່ ມັນທໍ່ນ້ອຍພີ່ນ້ອງ ທໍ່ແປັບມັນນ້ອຍ ມັນໄຫຼບໍ່ທັນເນາະ ມັນເລີຍເອີພີ່ນ້ອງ.